ठीक अच्छे हम स्टार्ट करवा। हाँ हाँ लास्ट क्लास में हम कौन पढ़ते विषय में पढ़ू नहीं विभिन्न प्रकार कोन विषय में आमे पढ़ुले सेटा आज टिके रिवीजन करबा ना रिवीजन करबा केमति कि ना जो कोन रो माप केमति करा जाय सिखिलु प्रोट्रैक्टर माध्यम रे कोन को केमति माप करा जाय करि परिबु कर परिबु ना नहीं अच्छा कोन को हम मापिला परे केते प्रकार आमे कोन विषय में जानि कोन तीन प्रकार गोटेला सूक्ष्म कोण द्वितीय रहला सम कोण आ तृतीय रहला कोण स्थूल कोण है ना अच्छा जो कोणर परिमाण 90 डिग्री रु अधिक एवं 180 डिग्री रु कम ताहाको हमें स्थूल कोण बोली कहू सेमिति सम कोण काहा कहथाउ आ जे कोणर परिमाण 90 डिग्री ताहाको हमें सम कोण कहू केवल 90 डिग्री हला आउ जे कोणर परिमाण 0 डिग्री रु अधिक आ 90 डिग्री रु कम ताहाको हमें कोण कहथाउ सूक्ष्म कोण बोली कहथाउ हला এই কোন বিষয়ে আইডিয়া আসলে কি নাই আচ্ছা এই কোন বিষয়ে আমি কাহিকি আগুয়া পড়িলে না এই কোন বিষয়ে পড়িলে হি তু জানি পারিবু ত্রিভুজকু যে আমি বিভাগীকরণ করিবা সেই কোণর ইম্পর্টেন্সটা কেতে ঠিক আছে ঠিক আছে তাহলে আজকের টপিক কোন না ত্রিভুজ है ना ত্রিভুজ ত্রিভুজ त्रिभुज एवं एहार प्रकार भेद त्रिभुज एवं एहार प्रकार एटा आज हमर टॉपिक ठीक अछि अच्छा सर्वप्रथम हमें फर्स्ट पॉइंट हमें डिस्कशन करिया त्रिभुज काहा को त्रिभुज काहा को कहै छै हां कहै त्रिभुज काहा को कहै कहबो त्रिभुज काहा को कहै ना तो ठीक है तुम जरूर जाने तीन बाहु द्वारा आबद्ध क्षेत्र को त्रिभुज कहै तीन बाहु द्वारा आबद्ध क्षेत्र को कौन कह त्रिभुज बाहु कथा आसुना सेटा सब रेखा हम सरल रेखा ही हम ठीक है ना कहलु कौन कहलो एमि तीन एटा भी बाहु एटा भी बाहु एटा भी बाहु তাহলে এটা কোন ত্রিভুজ এটা খ এটা খ এটা খ তাহলে কোন ত্রিভুজ না বাহু আসলা মানে বাহুটা ସବୁବେଳେ ଗୋଟେ ସରଳ ନା ବାହୁଟା ସବୁବେଳେ ଗୋଟେ ସରଳ ରେଖା ବା ରେଖା ଖଣ୍ଡ ବା ରଶ୍ମି ବି ହେଇପାରେ ହେଲା ସେଥିପାଇଁ ଯେତେବେଳେ ବାହୁ କଥା ଆମେ ମାନେ ଆସିବ କେବେ ମାଇଣ୍ଡ ଭିତରେ ଆଣିବନି କି ସେଟା ଗୋଟେ ବକ୍ର ରେଖା ବୋଲି ସେଟା ଗୋଟେ ସରଳ ରେଖା ତେଣୁକରି ଆମେ କହିବା ତ୍ରିଭୁଜ तीन बाहु द्वारा आबद्ध क्षेत्र को कौन कहते हैं त्रिभुज बोली कहते एटा तीनटा बाहु अछि ना नहीं हां गोटे बाहु एटा गोटे बाहु एटा और गोटे बाहु एटा तृतीय बाहु हां ताले केतरा बाहु अछि ज्यामितिक क्षेत्र केतरा बाहु अछि तीनटी बाहु अछि गोटे हला एठी गोटे बिंदु सृष्टि होछि एठी हां सेटा ना देले क एठी आ गोटे बिंदु सृष्टि होछि हां सेटा ना देले ख आ एठी आ गोटे बिंदु सृष्टि होछि सेटा ना देले चला कि नहीं हला ताले एठी केतेटा बाहु अछि एठी तीनटी बाहु से बाहु ना बतलिबो हां कहि क ख वेरी गुड डॉक्टरी क्या बोल बोलते हो बाहु अपने आंखों को बाहु बाहु तब
গ ক বাহু গ ক বাহু তাহলে তিনটি বাহু আছে তাহলে এই ত্রিভুজকে আমি এমনি নোটেশনে লেখা যায় ত্রিভুজ ক খ গ ত্রিভুজ ক খ গ বলি লেখা যায় সেই ত্রিভুজ ক খ রে গোটে বাহু ହେଲା ক বাহু ଆଉ ଗୋଟେ ବାହୁ ହେଲା କ ଗ ବାହୁ ଆଉ ଗୋଟେ ବାହୁ ହେଲା ଗ ବୁଝିଗଲା କି ନାଇଁ ବୁଝିଗଲି ତାହେଲେ ଏଇ ତ୍ରିଭୁଜର ଆମେ କେମିତି ଆମେ ବିଭାଗୀକରଣ କରୁଛନ୍ତି ବିଭିନ୍ନ କ୍ୱେଶ୍ଚନ ଆମେ ଜାଣିବା କେମିତି ଆଚ୍ଛା ମତେ ଗୋଟେ କଥା କହ এই ত্রিভুজের তো তিনটা বাহু আছে তো তো মাইন্ডକୁ क्वेश्चन ଆସୁଛି ନା ନାହିଁ যে এই তিনটা বাহুর মাপ ବି সমান ହେଇଥାଇ ପାରନ୍ତି ହଁ হ্যাঁ ହଁ ହେଇଥାଇ ପାରନ୍ତି ନା ନାହିଁ ହଁ এই তিনটা বাহুରୁ দুইটা বাহু সমান ହେଇଥାଇ ପାରନ୍ତି ଆଉ ଗୋଟେ ବାହୁ ସମାନ ହେଇନଥାଇ ପାରନ୍ତି ହଁ ନା ନାହିଁ ହଁ ହଁ ଆଉ ଏମିତି ବି ହେଇଥାଏ ତାର ସିଚୁଏସନ ଯାହାର ସବୁ ବାହୁ ଗୁଡାକ ସମାନ ସରି ବାହୁ ଗୁଡାକ ସମାନ ନୁହେଁ କୋଉ ଗୋଟେ ବାହୁର ମାପ ଆଉ ଗୋଟେ ବାହୁର ମାପ ସାଙ୍ଗରେ ସମାନ ନୁହେଁ ହେଇଥାଇପାରେ ନା ଏମିତି କେସ୍ ହଁ ହଁ ଆଉ ଗୋଟେ କେସ୍ ହେଲା କୋଉ ଫାଷ୍ଟ ଯୋଉଟା କହିଥିଲି ସବୁ ବାହୁ ଗୁଡାକ ସମାନ ହେଇଥାଇପାରେ ହଁ ନହେଲେ ସବୁ ବାହୁ ଗୁଡାକ ସମାନ ହେଇଥାନ୍ତି ନହେଲେ ଏମିତି ଗୋଟେ ସିଚୁଏସନ ଆସିବ ବା ହେଇଥାଇପାରେ ଯୋଉଥିରେ ଯେକୌଣସି ଦୁଇଟା ବାହୁ ତାର ସମାନ ହେଇଥିବ ଆଇଦର କ ଖ ବାହୁ ସାଙ୍ଗରେ ଖ ଗ ର ମାପ ସମାନ ହେଇଥିବ ନହେଲେ ଖ ଗ ସାଙ୍ଗରେ ଗ କ ର ସମାନ ହେଇଥିବ ନହେଲେ ଗ କ ସାଙ୍ଗରେ କ ଖ ର ମାପଟା ସମାନ ହେଇଥିବ ଏମିତି ସିଚୁଏସନ ଆସିପାରେ କି ନାହିଁ ହଁ ତ ସେମିତି କଣ ହେଇଛି ନା ବାହୁ ମାନେ ତ୍ରିଭୁଜର ବାହୁର ମାପ ହିସାବରେ ତ୍ରିଭୁଜକୁ ତିନି ଭାଗରେ ବିଭକ୍ତ ବୁଝିଲା ଏଇଟା କହୁଛନ୍ତି ତ୍ରିଭୁଜ ସିମ୍ବଲ ବୋଲି କହନ୍ତି ତ୍ରିଭୁଜର ବାହୁର ବାହୁ ମାନଙ୍କର ତ୍ରିଭୁଜର ବାହୁ ମାନଙ୍କର ମାପ ଅନୁସାରେ ତ୍ରିଭୁଜକୁ ତିନି ଭାଗରେ ବିଭକ୍ତ କରାଯାଇଛି ତିନି ଭାଗରେ ବିଭକ୍ତ କରାଯାଇଛି ଠିକ ଅଛି ଠିକ ଅଛି ତ ସେଇ ତିନି ପ୍ରକାର ତ୍ରିଭୁଜ କଣ କଣ ତା ବିଷୟରେ ଆମେ ଜାଣିବା ହଁ ପ୍ରଥମେ ହେଲା ଏକ ନମ୍ବରରେ ହେଲା বিষম বাহু ত্রিভুজ বিষম বাহু ত্রিভুজ ହେଲା বিষম বাহু ত্রিভুজ বিষম বাহু ত্রিভুজ মানে କଣ ଜାଣିଛୁ ନା ନା ଯାହାର ତିନୋଟି ଯାକ ବାହୁ ଅସମାନ ହେଇଥିବ ଯେମିତି କି ଗୋଟେ ଉଦାହରଣ ମୁଁ ତତେ ନଉଛି ଏଠି ଗୋଟେ ତ୍ରିଭୁଜ ଅଛି ଏଠି ଏଇଟା ଗୋଟେ ବାହୁ ଅଛି ଏଇଟା ଗୋଟେ ବାହୁ ଏଇଟା ଗୋଟେ ବାହୁ ତାହେଲେ ଏଇଟା ମନେକର ହେଲା କ ଏଇଟା ହେଲା କ ଏଇଟା ହେଲା ଗ କ ଖ ଗ ତ୍ରିଭୁଜ ଏମିତି ଗୋଟେ ତ୍ରିଭୁଜ ଆମେ ଅଙ୍କନ କଲେ ଯେମିତି ଆମେ ତାର ବାହୁ ଗୁଡାକ ମାପିବା ଦେଖିବା କେତେ କୋଉଟା କେତେ ସେଣ୍ଟିମିଟର ହଉଛି ଠିକ ଅଛି ଠିକ ଅଛି ଆଚ୍ଛା ଏଇ ବାହୁଟାକୁ ଆମେ ମାପିବା ଦେଖିବା এই বাহুটাକୁ ବର୍ତ୍ତମାନ ଶୂନ ପୁରା ପଏଣ୍ଟରେ ଦେଖାଉନି କି ପାଖକୁ ପୁରା ଏଟାକୁ ଏମିତି ପକେଇଲି ଏମିତି ମାପିଲି କହିଲି ମତେ ସ୍କେଲ ପକେଇ ମାପିଲା ପରେ ଏଇଟା କେତେ ହେଲା ଖ ଗ ବାହୁଟା କେତେ ସେଣ୍ଟିମିଟର ହେଲା 12 ସେଣ୍ଟିମିଟର ଭେରି ଗୁଡ ଖ ଗ ବାହୁଟା କେତେ ସେଣ୍ଟିମିଟର ହେଲା 12 ସେଣ୍ଟିମିଟର ଏଇଟା ଆମେ ଲେଖିଲେ ଏଇଟା କେତେ
12 আচ্ছা ওড়িয়া বলি না 12 সেন্টিমিটার 12 সেন্ট বুঝলা না আচ্ছা বর্তমান আমি কোন করিয়া না কোটা নবা को गो बाहुटा मापिबा को गो बाहुटा मापिबा केते होची पूरा शून्य रे हमें एठी पॉइंटर रे शून्य पाखे पकेले एटा केते होची 10 सेंटीमीटर वेरी गुड एटा केते हला 10 सेंटीमीटर हला बर्तमान ए बाहुटा हला 10 सेंटीमीटर 10 सेमी हला ଯେମିତି କ ଖ ବାହୁଟାକୁ ମାପିବା ଚାଲ ଏଠି ଶୂନ ଜାଗାରେ ଶୂନଟା ପକେଇଲେ ତାପରେ ଏଟାକୁ ଏଠି ଏଇ ପଏଣ୍ଟରେ ଶୂନ ସାଙ୍ଗରେ ମିଶେଇଲେ କେମିତି ମପାରେ ତୁ ତ ସ୍କେଲରେ ଜାଣିଛୁ ଆଉ ଜାଣିନୁ ଜାଣିଛି ତାହେଲେ ଏଇଟା କେତେ ହଉଛି କହିଲୁ এটা 6 সেন্টিমিটার পরে 5টা করে যাইছিল সেটাকে অ্যাকচুয়ালি আমরা 10 মিনিট পড়িছিল না 10 মিনিট পড়িছিল না সেটা আমরা পড়িবা যেতବେଳେ এটা 6 সেন্টিমিটার পারিলা পরে আর 1 সেন্টিমিটার ର କେତେଟା ଘର ଯାଇଛି 5ଟା ଘର ଯାଇଛି ନା 5ଟା ଘର ଯାଇଛି ନା ନାଇଁ ତ ସେଥିପାଇଁ ସେଟା କଣ ହେଲା ନା ସେଟା ଲେଖା ଯାଏ 6.5 सेंटीमीटर 6.5 सेंटीमीटर बुझेला तो বুঝলা এই ত্রিভুজরে দেখো সবু বাহু গুড়ার মাপ দেখিলু সবু বাহু গুড়ার মাপ সমান আছে কি না ক বাহুর দৈর্ঘ্য কেতে আছে 6.5 সেন্টিমিটার খ বাহুর দৈর্ঘ্য কেতে আছে 12 সেন্টিমিটার আর গ বাহু বা ক বাহুর দৈর্ঘ্য কেতে আছে 10 সেন্টিমিটার এই কোন ହେଲା এই ত্রিভুজরে সবু বাহু গুড়ার মাপ কোন ହେଲା ସେଥିପାଇଁ ଏଟା କଣ କୁହାଗଲା ନା ବିଷମ ବାହୁ ତ୍ରିଭୁଜ ବୋଲି କୁହାଗଲା କଣ କୁହାଗଲା ବିଷମ ବାହୁ ତ୍ରିଭୁଜ ତାମାନେ ଆମେ ତାର ଡେଫିନିସନ ଟା ଲେଖିବା ଯେଉଁ ତ୍ରିଭୁଜର ସମସ୍ତ ବାହୁ ଗୁଡ଼ିକର ମାପ ସମସ୍ତ ବାହୁ ଗୁଡ଼ିକର ମାପ ସମାନ ନୁହେଁ ସମାନ ନୁହେଁ ବା ଏଇଟା ଲେଖିପାରିବୁ ଭିନ୍ନ ଭିନ୍ନ ହେଲା ଲେଖିପାରିବୁ ଭିନ୍ନ ଭିନ୍ନ ବୋଲି ଲେଖିବା ଭିନ୍ନ ଭିନ୍ନ ସମସ୍ତ ବାହୁ ଗୁଡ଼ିକର ମାପ ସମାନ ନୁହେଁ ତାହେଲେ ଭିନ୍ନ ଭିନ୍ନ ହେଲା ସେ ମାପ ଗୁଡାକ ଭିନ୍ନ ଭିନ୍ନ ସେ ମାପ ଗୁଡାକ ଭିନ୍ନ ଭିନ୍ନ ଯେଉଁ ତ୍ରିଭୁଜର ସମସ୍ତ ବାହୁ ଗୁଡ଼ିକର ମାପ ସମାନ ନୁହେଁ ତାହାକୁ ଆମେ କଣ କହିଥାଉ ତାହାକୁ ବିଷମ ବାହୁ ତ୍ରିଭୁଜ ବୋଲି କହିଥାଉ ବିଷମ ବାହୁ ତ୍ରିଭୁଜ ବୋଲି କହିଥାଉ ବୁଝିଲା ବୁଝିଲା ବିଷମ ବାହୁ ତ୍ରିଭୁଜ ବିଷୟରେ ଆଇଡିଆ ଆସିଲା ହଁ ଆଇଡିଆ ଆସିଲା नेक्स्ट पॉइंट है 2 नंबर रे कौन ना समद्वि बाहु त्रिभुज समद्वि बाहु त्रिभुज समद्वि बाहु त्रिभुज अच्छा ये ना जानी पारछ ना समद्वि बाहु त्रिभुज का
ମାନେ ତା ମାପ ଗୁଡାକ ସମାନ ଥିବ କେତେଟା ବାହୁର ମାପ ସମାନ ଥିବ ତିନୋଟି ବାହୁର ମାପ ସମାନ ଥିବ ସେଟା ତିନୋଟି ଯାକ ବାହୁର ମାପ ସମାନ ଥିଲେ ସେଟା କୁହାଯାଏ ସମବାହୁ ତ୍ରିଭୁଜ ପରେ କରିବା ହେଲା ये सम दी बाहु लिखा है ना तमाम दीटा बाहु बुझे कि नहीं जेकोसी त्रिभुज जदि दुईटा बाहु समान हैला ताहले हम ताको समद्वि बाहु त्रिभुज बोली कहू क्लियर क्लियर अच्छा एमती गोटे आमे कोन कले ना गोटे त्रिभुजटे एमती ने एमती गोटे त्रिभुजटे नेले गोटे बाहु एमती गोटे बाहु एमती मन करने हुए तो माने के आमे उलन माने के माप पछपड़ हेई पारे तो स्केल ले आमे मापी देखिबा हला अच्छा एठी मापले पॉइंट रे पके की मापले देखिबा एटा केते होउची एटा पाखा पाखी 5टा 6टा 7टा घर पाखा पाखी होउची 12 सेंटीमीटर पर नहीं हां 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 ताले एटा केते हैला 12.7 सेमी हैला तापर एक बाहुटा अच्छा अच्छा आरो ना अछि ना अच्छा ना अछि आरो ना बोली तो एटा मन करो और एटा तो विभिन्न ज्यामितिक क्षेत्रर नाम देबू सेते गोटे एमिति आइदर क्लॉकवाइज नले एंटी क्लॉकवाइज जीवो एटा को इनके बोली ना हां तो एटा त्रिभुज क्षेत्रर विशेष जणा पड़िबा अछि ना जणा माने किछ बोलो किबे चतुर्भुज पंचभुज से सब गुडा करे ये प्रॉब्लम होला कौन सी गोटे डायरेक्शन ले जीवो क्लॉकवाइज ना एंटी क्लॉकवाइज अच्छा तो एटा बर्तमान को गोटा के माप देखा को गोटा के मापले तो होच देखा ये से पाखा बाकी होच के कारण होची इंदो हमारा माप ठीक होच हैला से तो के हमें अनुमान की ड्रॉ करती है ना हां अनुमान की अंकन करती है ना गोटा मिलीमीटर कम होच तो सेटा को हम कंसीडर कर ले 12.7 एटा है 12.7 सेंटीमीटर बुझला बुझला आओ एटा देखिया केते होची एटा माप केते होची देखो ठीक है 8 सेंटीमीटर हां है ना हां 8 सेंटीमीटर होची कि नहीं हां ठीक है তাহলে এটা মাপ হলো কোন খয়ের মাপ করতে না 8 সেন্টিমিটার বুঝলা বুঝলা हां তাহলে এই কেসে দেখে বর্তমান ক বাহুর মাপ সাঙ্গরে ও বাহুর মাপটা সমান হলা ক গ বাহুর মাপটা সমান হলো हां মানে এমনি লেখা যায় এই বাহুর মাপ সাঙ্গরে এই বাহুটা মাপ তাহলে এটা কোন হবে সমবাহী বাহু ত্রিভুজ বলি কোয়া বুঝলা বুঝলা তাহলে ডেফিনেশন রে আমি কেমনে লিখবা না ଯେଉଁ ତ୍ରିଭୁଜର ଯେକୌଣସି ଦୁଇଟି ବାହୁର ମାପ ସମାନ ଅଟେ
ତାହାକୁ ଆମେ ତାହାକୁ ସମ ଦ୍ୱି ବାହୁ ତ୍ରିଭୁଜ ବୋଲି କହିଥାଉ। ତ୍ରିଭୁଜ କହି ତ୍ରିଭୁଜ ନ ଲେଖି ଚିହ୍ନଟା ଦେଇଦେଲି ନା ତ୍ରିଭୁଜ କହି ବୁଝିଲା। ଯେ ତ୍ରିଭୁଜର ଯେକୌଣସି ସେମିତି ନାହିଁ କି ସବୁବେଳେ କୋ ସାଙ୍ଗରେ କୋ ଗ ସମାନ ହବ, ସେମିତି କିଛି ନାହିଁ। ଯେକୌଣସି ଦୁଇଟା ବାହୁର ମାପ ସମାନ ହବାର ଅଛି। କ୍ଲିୟର? କ୍ଲିୟର। କ ଖ ବାହୁ ସାଙ୍ଗରେ ଖ ଗ ବାହୁର ମାପ ସମାନ ହେଇପାରେ, କ ଗ ସାଙ୍ଗରେ ଗ ଖ ର ମାପ ସମାନ ହେଇପାରେ, ଖ ଗ ସାଙ୍ଗରେ କ ଖ ର ମାପ ସମାନ ହେଇପାରେ। ଏମିତି ଯେକୌଣସି ଦୁଇଟି ବାହୁର ମାପ ସମାନ ହବାର ଅଛି। ବୁଝିଲା ତ? ବୁଝିଗଲା। ତାହେଲେ ସେମିତିକା ତ୍ରିଭୁଜ କଣ କୁହାହେଲା? ସମଦ୍ୱି ବାହୁ ତ୍ରିଭୁଜ ବୋଲି, ସମଦ୍ୱି ବାହୁ ତ୍ରିଭୁଜ ବୋଲି କୁହାହେଲା। ନେକ୍ସଟ ପଏଣ୍ଟ ହେଲା ଯୋଉଟା ତୁ କହୁଥିଲୁ, କଣ କହୁଥିଲୁ? ସମ ବାହୁ ତ୍ରିଭୁଜ, ସମବାହୁ ତ୍ରିଭୁଜ। କ୍ଲିୟର? କ୍ଲିୟର। ସମବାହୁ ତ୍ରିଭୁଜ ଆମେ କାହାକୁ କହିବା ନା ଯେଉଁ ତ୍ରିଭୁଜର ସମସ୍ତ ବାହୁର ମାପ ସମାନ ହୋଇଥାଏ ତାହାକୁ ଆମେ ସମବାହୁ ତ୍ରିଭୁଜ ବୋଲି କହିଥାଉ। ତ୍ରିଭୁଜ ବୋଲି କହିଥାଉ। ହେଲା। ଯେଉଁ ତ୍ରିଭୁଜର ସମସ୍ତ ବାହୁର ମାପ ସମାନ ହୋଇଥାଏ ତାହାକୁ ଆମେ ସମବାହୁ ତ୍ରିଭୁଜ ବୋଲି କହିଥାଉ। ସବୁ ବାହୁର ମାପ କଣ ହେଇଥାଏ? ସମାନ ହେଇଥାଏ। ବୁଝିଲା ନା? ମନେକର ତ୍ରିଭୁଜଟା ନେଲେ ହେଲା, ଏଠି ଗୋଟେ ନେଲେ এটা ଗୋଟେ ତ୍ରିଭୁଜ ନେଲେ ହେଲା। ତ ବର୍ତ୍ତମାନ ନା ଦେଲେ ମାନେ କ ଗ ତ୍ରିଭୁଜ ହେଲା। ସେମିତି ଆକୁ ନେଇକି ମାପିବା ଆମେ। ଏଠି ଶୂନ ସାଙ୍ଗରେ ସମାନ କଲେ এটা আমি মাপলে কেতে ହେଲା, କେତେ ହଉଛି 9 ସେଣ୍ଟିମିଟର ହେଲା। তাহলে 9 সেন্টিমিটার, এটা 9 সেন্টিমিটার ହେଲା। ଆଉ ଏଇଟା କଣ ହେଲା? ଏଇଟାକୁ ନେଇକି ମାପିବା, ମନେକର କ ଖ ବାହୁଟାକୁ ନେଇକି ମାପିବା। ମାପିଲେ ଆମେ এটা ଟିକେ ଅଧିକ ହେଇଗଲା ନାଇଁ କି? এটা ଟିକେ ଅଧିକ ହେଲା, ଯେହେତୁ ଆମେ ଅନୁମାନ କରିକି ମାପିଛନ୍ତି ନା, ସେଥିପାଇଁ ଏଇଟା କଣ ହେଲା ନା ଟିକେ ଅଧିକ ହେଇଗଲା। ତାହେଲେ ଏଇଟା କେତେ? ମନେକର 9 ସେଣ୍ଟିମିଟର କନସିଡର କର। 9 सेंटीमीटर बुझेगा ना? तो क ख बाहुर दर्घ्य है 9 सेंटीमीटर, ख ग बाहुर दर्घ्य है 9 सेंटीमीटर। एना मन करो ना 9 सेंटीमीटर अनुमान है कि एटा जेहेतु टिके कमिला, एटा भी कमिला, एटा 9 सेंटीमीटर होनी, एटा हम अनुमान है कि मापी जन
এই মাথার ঝিল্লিটা ভাব এটা 9 সেন্টিমিটার হলো हाँ 9 সেন্টিমিটার ক খ বাহুর দৈর্ঘ্য হলো 9 সেন্টিমিটার খ গ বাহুর দৈর্ঘ্য হলো 9 সেন্টিমিটার ক গ বাহুর দৈর্ঘ্য হলো 9 সেন্টিমিটার ସବୁ ବାହୁର ଦୈର୍ଘ୍ୟ ବର୍ତ୍ତମାନ 9 ସେଣ୍ଟିମିଟର ହେଲା हाँ ତାହେଲେ এই ପ୍ରକାରର ତ୍ରିଭୁଜକୁ ଆମେ କଣ କହିବା ନା ସମବାହୁ ତ୍ରିଭୁଜ ବୋଲି कहना ବୁଝିଲା बुझाला ଯେଉଁ ତ୍ରିଭୁଜର ସମସ୍ତ ବାହୁର ମାପ ସମାନ ହୋଇଥାଏ ତାହାକୁ ଆମେ ସମବାହୁ ତ୍ରିଭୁଜ ବୋଲି କହିବା ବୁଝିଲା ନା बुझाला କ ख ବାହୁର ମାପ ହେଲା 9 ସେଣ୍ଟିମିଟର କ ଗ ବାହୁର ମାପ ହେଲା 9 ସେଣ୍ଟିମିଟର କ ଗ ବାହୁର ମାପ ହେଲା 9 ସେଣ୍ଟିମିଟର এটা কম ଅଛି কিন্তু ତୁ ଭାବେ 9 ସେଣ୍ଟିମିଟର ଆମେ ଏକ୍ସାକ୍ଟଲି ମାନେ ସମବାହୁ ତ୍ରିଭୁଜ ଅଙ୍କନ କରିବାର ତାର ପ୍ରଣାଳୀ ଅଛି ବୁଝିପାରୁଛ ଆମେ ଯେହେତୁ ଗୋଟେ ଗୋଟେ ଜିନିଷଟା ବୁଝେଇବା ପାଇଁ ଆମେ କହୁଛନ୍ତି ଠିକ ସେ ମାପଟା ହେଲାନି ହେଲା ତାହେଲେ ଏଟା କେତେ ହବ 9 ସେଣ୍ଟିମିଟର ମାନେ ଏଠି କଣ ହେଲା ନା ସବୁ ବାହୁର ମାପ ଗୁଡାକ ସମାନ ବୁଝିଲ ନା बुझाला ତାହେଲେ ଏ ପ୍ରକାର ତ୍ରିଭୁଜକୁ କଣ କହନ୍ତି ନା ସମବାହୁ ତ୍ରିଭୁଜ ବୋଲି କୁହାଯାଏ ସବୁ ପ୍ରକାର ତ୍ରିଭୁଜ ବିଷୟରେ ଆସିଲା ଆଇଡିଆ ସମଦ୍ୱି ବାହୁ ତ୍ରିଭୁଜରେ ଯେକୌଣସି ଦୁଇଟି ବାହୁ ସମାନ ହେଇଥିବ ଆଉ ବିଷମ ବାହୁ ତ୍ରିଭୁଜର ସବୁ ବାହୁ ଗୁଡାକର ମାପ କଣ ହେଇଥିବ ଅଲଗା ଅଲଗା ହେଲା ନାଇଁ हाँ हाँ ତାହେଲେ ତ୍ରିଭୁଜ ବିଷୟରେ ଆଇଡିଆ ଆସିଲା କି ନାଇଁ हाँ ଆଜି ଆମେ 3 ପ୍ରକାରର ତ୍ରିଭୁଜ ବିଷୟରେ କହିଲେ ଯୋଉ 3 ପ୍ରକାରର ତ୍ରିଭୁଜ କି ବାହୁ ହିସାବରେ ଅଲଗା ଅଲଗା বা বাহু হিসাବରେ ପ୍ରକାରଭେଦ କରାଯାଇଛି नेक्स्ट क्लास रे कोण हिसाब रे भी त्रिभुज अलग अलग अछि तीन प्रकार त्रिभुज अछि कोण हिसाब रे तार विषय नेक्स्ट क्लास रे पढ़ ठीक है ठीक है ताले आगे भाव लिखिए हाँ हाँ ओके थैंक यू